ມາເບິ່ງພີ່ແອດເພິ່ນເອົາວາວ 2 ເມັດລົງຄັບ ຫຼັງຈາກເທສໃຫ້ລູກຄ້າຜ່ານເນາະ ພີ່ແອດເນາະ. ຄັບ ວິທີເອົາລົງເຮັດຈັ່ງໃດໃຫ້ບໍ່ໃຫ້ວາວເຮົາສັ່ນນະຄັບ ເຮົາຕ້ອງສາວເຊືອກມາກອງໄວ້ເລີຍ. ເບິ່ງພີ່ນ້ອງ ໃສ່ 2 ເມັດ ແຮງດີຄັບ ກອງໄວ້ຫຼາຍໆ. ເຮົາຕ້ອງດຶງມາກອງໄວ້ກ່ອນບໍ່? ໃສ່ 2 ເມັດຂຶ້ນແບບງາມ. ຕອນທີ່ບັງຄັບມັນຖອນລົງ ລົງເບົາທີ່ສຸດ ບໍ່ເສຍຫາຍ ເພາະວ່າວາວຢູ່ພຸ້ນນີ້ມັນລົງແຮງ ສາວເຊືອກມາກອງ ເບິ່ງຈັງຫວະມັນນຳ ວ່າຈັງຫວະມັນດຶງເຮົາ ຫຼືມັນເບົາບໍ່ ມັນເບົານີ້ເຮົາກໍ ໂອ້ຍ ໃສ່ 2 ເມັດແບບໃຫຍ່. ມັນເບົາມືເຮົາກໍຄຸມຈັງຫວະມັນໄດ້ ຖ້າມັນຕຶງມືເຮົາກໍຕ້ອງເບິ່ງສະຖານະການນະຄັບ. ວາວ 2 ເມັດ ພີ່ນ້ອງ ລູກຄ້າສັ່ງເອົາມາເທສໃຫ້ເມື່ອກີ້ນີ້ ລອບດຽວຂຶ້ນເລີຍເນາະ ພີ່ແອດເນາະ. ລົງມາໃກ້ແລ້ວ ໂອ້ຍ ແບບງາມ ສຽງກໍໃຫຍ່ຕາມວາວຄັບ. ສົ່ງໄດ້ ທູໄດ້ ສົ່ງໄດ້ຄັບ ສຽງສະໂນຕາມວາວ ໃຫ້ໄປພ້ອມສະໂນເລີຍຄັບ. ນີ້ໃສ່ 2 ເມັດ ພີ່ນ້ອງ. ຕອນນີ້ພີ່ແອດກຳລັງເອົາລົງ ພີ່ນ້ອງ ຊິຕຽມແພັກສົ່ງລູກຄ້າ. ລົງມາໃກ້ແຫຼະ. ເອົາລົງຈັ່ງໃດ ພີ່ແອດ ໃຫ້ນິ້ມທີ່ສຸດ. ໂອ້ ພີ່ແອດ ເອົາ ຕິໂທ ຊຶດ ນີ້ ໂອເຄ ພີ່ແອດ ຜ່ານ. ເຖິງຊິເອົາຫົວລົງກໍບໍ່ເສຍຫາຍຄັບ ເນາະ. ນີ້ຄັບຜົມ ໂອ້ຍ ວາວ 2 ເມັດໃສ່ງາມເລີຍ. ຖ້າມັນເອົາຫົວລົງແນວນີ້ ຖືວ່າບໍ່ເປັນຫຍັງຄັບ. ເຮົາກໍຕ້ອງບັງຄັບວ່າແຮງລົງຂອງມັນນີ້ ມັນດຶງມືເຮົາສ່ຳໃດ ດຶງແຮງກໍອັນຕະລາຍ. ໂອ້ຍ ພີ່ແອດ ເບົາເຮົາຄ່ອຍປ່ອຍ ແບບງາມເດ້ ພີ່ແອດ. 2 ເມັດ ລູກຄ້າສັ່ງໄວ້ເນາະ ເອົາມາເທສໃຫ້ເລີຍ. ໂອ້